ມາທຸກຄົນ EP ນີ້ກໍຊິພາທຸກຄົນມາທົວຖະໜົນລຽບຫາດບາງແສນທຸກຄົນ ຕໍ່ຈາກ EP ທີ່ແລ້ວ. ເຊິ່ງ EP ນີ້ຜົມຈະພາທຸກຄົນເລີ່ມຕົ້ນຕັ້ງແຕ່ວົງວຽນບາງແສນໄປຈົນເຖິງໂຮງແຮມ S2 ເດີທຸກຄົນ. ບັນຍາກາດນີ້ກໍເປັນບັນຍາກາດເຊົ້າວັນເສົາເດີທຸກຄົນ ເປັນວັນຢຸດຄືເກົ່າ. ເຊິ່ງຜົມໄດ້ຖ່າຍຕໍ່ຈາກ EP ທີ່ແລ້ວທຸກຄົນ. ຖ້າຢາກເຫັນ EP ກ່ອນກໍເຂົ້າໄປເບິ່ງໃນເຟສຜົມໄດ້ເດີທຸກຄົນເດີ. ບັນຍາກາດໂດຍລວມຖະໜົນລຽບຫາດບາງແສນຕອນເຊົ້າວັນຢຸດກໍໂລ່ງເລີຍທຸກຄົນ. ຖືວ່າຄ່ອນຂ້າງໂລ່ງ ແຕ່ວ່າກໍມີລົດຢູ່ທຸກຄົນ. ສ່ວນຫຼາຍວັນຢຸດນັກທ່ອງທ່ຽວຊິເລີ່ມມາຫຼາຍປະມານທ່ຽງເປັນຕົ້ນໄປ. ບ່າຍ 3 ໂມງ 4 ໂມງແລງນີ້ແຮງຫຼາຍທຸກຄົນ. ບັນຍາກາດຊ້າຍຂວາໂລ່ງໂຈ້ງເລີຍ. ຕອນທີ່ຜົມມາຖ່າຍນີ້ກໍປະມານ 8 ໂມງເດີທຸກຄົນເດີ. ເຊິ່ງເປັນບັນຍາກາດຍາມເຊົ້າ ອາກາດກຳລັງດີ ແດດອ່ອນໆນະທຸກຄົນ. ແຕ່ວ່າແປກທຸກຄົນ ຢູ່ບາງແສນບໍ່ຄ່ອຍມີຄົນຕ່າງປະເທດເນາະທຸກຄົນເນາະ. ປົກກະຕິຢູ່ທະເລນັກທ່ອງທ່ຽວຕ່າງຊາດຄືຊິຫຼາຍ ແຕ່ວ່າຢູ່ບາງແສນບໍ່ຄ່ອຍເຫັນ. ເຫັນແຕ່ຜູ້ແຊຜູ້ສາວ ຜູ້ເຖົ້າຜູ້ແກ່ ສ່ວນຫຼາຍເຂົາຊິມາທ່ຽວເປັນຄອບຄົວນະທຸກຄົນ. ຖະໜົນຊ່ວງເຊົ້ານີ້ໂລ່ງຂະໜາດທຸກຄົນ. ເອົາທີ່ນອນມາປູຢູ່ໃນຖະໜົນນອນເລີຍກໍຍັງໄດ້. ທຸກຄົນເຫັນຄົນຢູ່ທາງໜ້ານັ້ນບໍ່? ນັ້ນຄືນັກທ່ອງທ່ຽວທີ່ມາພັກຢູ່ໃນໂຮງແຮມທາງດ້ານຂວາມືທຸກຄົນ. ຫຼັງຈາກຕື່ນນອນຈາກໂຮງແຮມກໍມາສູດບັນຍາກາດຢູ່ຫາດບາງແສນແຕ່ເຊົ້າເລີຍທຸກຄົນ. ອັນນີ້ກໍແມ່ນຄືກັນທຸກຄົນ. ເປັນຄອບເປັນຄົວ ມີພໍ່ມີແມ່ ແລ້ວກໍມີລູກນ້ອຍມານຳ. ທ່ຽວວັນຢຸດເນາະທຸກຄົນເນາະ ພັກຜ່ອນຢ່ອນກາຍ. ເປັນທະເລທີ່ຢູ່ໃກ້ກຸງເທບທີ່ສຸດ. ມາແປັບດຽວກໍເຖິງແລ້ວເນາະທຸກຄົນ. ສ່ວນຜົມນີ້ຮູ້ສຶກໂຊກດີຂະໜາດທຸກຄົນທີ່ໄດ້ມາຢູ່ບາງແສນ ເພາະວ່າມີແຫຼ່ງທ່ອງທ່ຽວເຍີະ ມີບ່ອນໄປທ່ຽວຫຼາຍທຸກຄົນ. ເວລາເຮັດວຽກເຮັດງານເມື່ອຍນີ້ ໂອ້ຍ ໄດ້ມານັ່ງພັກຜ່ອນຢ່ອນກາຍ ຢູ່ຫາດບາງແສນບໍ ຫາດວອນນະພາບໍ ແບບນີ້ ໂອ້ຍ ຖືກໃຈຂະໜາດທຸກຄົນເອີຍ. ໄດ້ມາເຫັນບັນຍາກາດແບບນີ້ແລ້ວ ບໍ່ຄິດຢາກກັບບ້ານຈັກທີແລ້ວທຸກຄົນ. ມາຢູ່ນີ້ກໍຊິເຂົ້າ 2 ປີປາຍແລ້ວ. ເປົ້າໝາຍວ່າຊິຢູ່ຈົນເຖົ້າພຸ້ນເດ້ທຸກຄົນ. ເປັນກຳລັງໃຈໃຫ້ເດີທຸກຄົນ. ຊິຢູ່ໃຫ້ເຖົ້ານຳວຽກນຳງານນີ້ແຫຼະທຸກຄົນເດີ. ຕອນນີ້ເຮົາກໍໃກ້ເຖິງຈຸດໝາຍປາຍທາງແລ້ວທຸກຄົນເດີ. ໂດຍຕັ້ງເປົ້າຄລິບນີ້ກໍເລີ່ມຕົ້ນຕັ້ງແຕ່ວົງວຽນບາງແສນໄປຈົນເຖິງໂຮງແຮມ S2 ນັ້ນເອງທຸກຄົນ. ໂຮງແຮມ S2 ເປັນໂຮງແຮມທີ່ຕັ້ງຢູ່ຕິດທະເລບາງແສນເລີຍທຸກຄົນ. ຕຶກທີ່ເຮົາເຫັນຢູ່ຂ້າງໜ້ານີ້ແຫຼະທຸກຄົນ ໂຮງແຮມ S2 ແຫຼະທຸກຄົນ.